नमस्कार जय जगन्नाथ। 6 माण 8 गुंठ 19 परिच्छेद पुलिस तदारखी। प्रतिदिन गोविंदपुर रे जेपरी राति पाहे आज मध्य ठीक सेहीपरि पाहिअछि, किंतु सूर्य संगे देखा नहीं। मेघटा झरझर फरफर करुथिला। सकाळ मेघ मेघ नुहे, सकाळ कुणिया कुणिया नुहे। आकाशटा टिकिए सफा होई गलानी। बछा बछी काम सरिछि। केही बिलबाड़ी को जीवाकू नहीं। केही पिंडारे बसी बाटणा बाटुछि, केही गुहाल कड़ारे लागिछि। केही केही झांपीटाए मुंडई हाथरे दौड़ी खंडे, दाटाए धरी काहालीटाए ओटरा ओटरी बहुंगीटाए कांधरे पकाई घास काटिबाकू बाहारी अछि। केही पीढ़ारे चढ़ी कखारुडंक सलखी देउछि। घरे लुण नथिबार शुणी हरि पुहाण विविध जुक्ति प्रदर्शन पूर्वक आपणा भार्यार अपरिमित व्ययशीलता साब्यस्त करुछंती। माइकिनिया माने बासी पाइटी सारी बाड़ी पोखरी को बाहरिलेଣି। तंती साइटा झस धूम शब्दरे उछुली पड़ुअछि। तंतियाणी माने पिंडारे बसी खड़र खड़र करी नटेई बुलाई पकाउछंती। बेल अंदाज 3 घड़ी की दंडे 2 दंड बेसी। साम साहू घर हलिया गोपाल सामल झंपीटाए मुंडरे देई कोड़ीटाए धरी नई पड़ी बिलर हिड़ बांधुथिला। बाट पाखिया बिल। शांत घर हलिया घुसुरिया गोबरा जेना घर आड़ी को चंचल चलीअछि। गोपालिया उपरे नजर पड़िजिबारु ताकू हाथ टेकी इशारा करी पाखकू डाकिला। ताकू कहिला, मु गोटाए भारी कामरे जाउछि, भारी गुप्त कथा तोते विश्वास पाए बोली कहूछि। ताहा कानरे तुनी तुनी करी कौन कहिला, बुझी खबरदार, ए कथा जेमंत आउ काहा कानरे न पड़े। शांतंकर मना अछि। घुसुरिया जाऊ जाऊ बाटरे मकर जेना पाण को भेटिला। ताहा कानरे मध्य तुनी तुनी केतेटा कथा कही कथाटा गुप्तरे रखिबा सकाशे उपदेश देई चलीगला। ताहा बाद दनेई साहू, विनोदिया, नटबरिया, भीमामा एमानंक संगरे साक्षात हेला। सेमानंको मध्य तुनी तुनी कही सेहीपरि गुप्तरे रखिबाकू उपदेश देला। गोपालिया काम करिब कौन? साहू पाखकू धाइला। हरि साहू कहिला साम साहू को, हटिया कहिला नटिया को, जेमामा कहिला सामामा को, श्रीमती कहिला कन्या बोहू को। ग्राम गोटा जाक कुहाकुही हेले। समस्तंकर तुनी तुनी कथा गोपन रखिबाकू समस्तंकर उपदेश। केही कहिला उछुणी जमादार पहुँचिब। आउ जणे प्रतिबाद करी कहिला, नाही नाही, खुणी मामला, दारोगा निजे घोड़ारे चढ़ी आसिबे। मात्र जानिबा शुणिबा लोक माने कहिले, ए कि तम आम घर कथा, कटकरू निजे कुंपुनी पलटन घेनी आसिब। गाँ लोके जे बंधा छंदा हेबे एहा निसंदेह सर्ववादी सम्मत। दंडक मध्य गाँ निस्तब्ध होईगला। बहु गुड़ाक पानी रे बुड़ी पड़ी घर को धाइंचंती। लुगा चिपिड़िबाकू बेल नाही। लुगा धड़र धड़र बाजी गोड़ तले जर जर होई पानी बही पड़ुअछि। चंचल रे माठिया पुराई पारि नाही। अध माठियाए पानी। बेसी देश हैतिसी माने सभारे बक्तृता कला परि घटर घटर करे भारी गर्जन करुअछंती। बेत्रहस्त अवधाने सहसा अंतर्धान हेबारु चाट टोका गुड़ाक गोहरी रे भारी गोलमाल करी धाँ दौड़ लगाई अछंती। खुणी आसामी को पुलिस बांधी नेला परी गोटाए सान पिला को बड़ चाट धरी घेनी जाइतिले। सेही पिलाटा समस्तंकटारु बेसी धाइंछि। घुसुरिया फेरी आसी शांतंको खबर देला, गोबरा जेना घरे नाही। से काली रातिरु घर को जाई नाही। शांते प्रथमे हलिया पठाइले। ताहा बाद आपे तंती साई दुआर दुआर बुलिले। जनकर सुधा भेट पाइले नाही। आउ जहा दुआर को जाते ताहार कबाट किला। घरे केही नाही। मंगराज नितांत व्यस्त होई पड़ी घर बाहर हेउछंती। काहारी भेट न पाई किछि स्थिर करि पारु नाहंती। घुसुरिया हलिया गोटाए ठेंगा धरी बाड़ी पटरे कुकुर तड़ुअछि। जोड़ाए बिलुआ किया बण भितरे पशि जल जल करी ओली को चाही तुनी होई पड़िअछंती। बेल 2 प्रहर गड़ीगला। गोविंदपुर ग्राम पूर्व मुंडरे गोटाए टांकण घोड़ा उपरे एक विशाल मूर्ति सुआर देखागले। सुआरंक विशाल धाड़ी छाती घोड़ाई पकाई अछि। देहर 6 कलिया, ढिला हाथ चपकन, मुंडरे कामदानी, लुगार बांक टोपी, गोड़रे ढिला पाइजामा। घोड़ा ठुकु ठुकु करी मिठा कदम चली अछि। आगरे पछरे 5 जन ठेंगा स्कंद चौकीदार नसर पसर होई धाइंछंती। समस्तंक आगरे गोबरा जेना ठेंगा कांधेई धाइंछि। मंगराजंक दुआर आगरे गोबरा पछ मुह करी छिड़ा होईगला। सुआर कहिले, एही घर? गोबरा हाथ जोड़ी कहिला, खोदाबंद। दुआर घोड़ारू ओह्लाई पड़ी बिस्मिल्ला कही निश्वासटाए पकाइले।
ଘଡ଼ିକ ଉତ୍ତାରେ ଗହିରୀ ଦାଣ୍ଡରେ ଆହୁରି ଏକ ଘୋଡ଼ା ସୁଆର ଦେଖାଗଲା। ଘୋଡ଼ାଟି ଦଳଖିଆ ତଟୁ ବୟସ ପ୍ରବୀଣତାର ସାକ୍ଷ୍ୟ ଦେବା ନିମନ୍ତେ ଦେହର ପଞ୍ଜରା ହାଡ଼ଗୁଡ଼ାକ ଉପରକୁ ବାହାରି ପଡ଼ିଅଛି। ପଛ ଦୁଇ ଗୋଡ଼ ଘଷି ହୋଇ ଲୋମଶୂନ୍ୟ ଘା ଯୁକ୍ତ ହୋଇଗଲାଣି। ଖୋଲ ପଶିଯାଇ ବଡ଼ ବଡ଼ ଆଖି ଦୁଇଟା ବାହାରି ପଡ଼ିଅଛି। ପିଠିରେ ଖୁଚାରି, ତାହା ଉପରେ ଲାଲ ବନାତର ଚାର୍ଜମା। ସୁଆରଟି କିନ୍ତୁ ବିଶାଳ ଶରୀର, ପୋଷାକ ମଧ୍ୟ ବଡ଼ ଲୋକ ଭଳି। ମାଣିଆ ବନ୍ଦୀ ଚାରିଫୁଲିଆ ଧୋତି ପିନ୍ଧା, ଦେହରେ ବନ୍ଧ ଲଗା ଗନ୍ତା, ମୁଣ୍ଡରେ ମଝିସିଆ 6 ଫୁଲିଆ ରହୁମି ବନ୍ଧା। ଘୋଡ଼ା ପଛରେ ଜଣେ ଚୌକିଦାର ବାଉଁଶ ଠେଙ୍ଗା କାନ୍ଧରେ ପକାଇ ଡାହାଣ ହାତରେ ଖଣ୍ଡେ ବାସଙ୍ଗ ଛଡ଼ି ଧରି ବାଡ଼ଉଅଛି ଏବଂ ପିଠିରେ ଟାକରା ଫୁଟାଉଅଛି। ସଇସ ପାଣଟୋକା ଖଣ୍ଡେ ଝୋଟ ଦଉଡ଼ି ବାଗଡୋର ଲଗାଇ ଆଗରେ ଭିଡ଼ୁଅଛି। ଘୋଡ଼ାଟା ବେକ ଲମ୍ବ କରିଦେଇ ବଡ଼ କଷ୍ଟରେ ଧୀରେ ଧୀରେ ଟଳ ଟଳ ହୋଇ ଚାଲୁଅଛି। ଏହି ସୁଆର ମଧ୍ୟ ପୂର୍ବ ସୁଆରଙ୍କ ପରି ମଙ୍ଗରାଜଙ୍କ ଦୁଆର ଆଗରେ ଜଣେ ଲୋକ କାନ୍ଧରେ 2 ହାତ ଭରା ଦେଇ ଓହ୍ଲାଉ ଓହ୍ଲାଉ ହାମୁଡ଼ି ପଡ଼ିଗଲେ। ଉଠିପଡ଼ି ସେହି ଲୋକ ଗାଲରେ ଢୋ କରି ଚାପୁଡ଼ାଟାଏ ମାଇଲେ, ଅର୍ଥାତ୍ ଲୋକମାନେ ଜାଣନ୍ତୁ ସେହି ଲୋକର ଅସାବଧାନତାରୁ ଏହି ପତନର କାରଣ ଅଟେ। ନୋହିଲେ ଏପରି ପକ୍କା ସୁଆର ପଡ଼ିବାର ନୁହେଁ। ସୁଆର ଓହ୍ଲାଇ ଯିବା ମାତ୍ରକେ ସଇସ ପିଲା ଧରୁ ଧରୁ ଜଗନ୍ନାଥ ମହାପ୍ରଭୁଙ୍କ ରଥ ଆଗ ଶରଧାବାଲିରେ ଭକ୍ତ ଗଡ଼ିଗଲା ପରି ଘୋଡ଼ାଟା 3-4 ଥର ଗଡ଼ିଯାଇ ଠିଆ ହେଲା। ଘୋଡ଼ାଟା ଧୂଳିରେ ଗଡ଼ୁଥିବା ସମୟରେ ସୁଆର ମଧ୍ୟ ଦାନ୍ତ ନିସିଡ଼ି ଦେହର ସ୍ଥାନ ଅସ୍ଥାନର ଯାଦୁଗୁଡ଼ାକ କୁଣ୍ଡେଇ ପକାଇଲେ। ଶେଖ୍ ଇନାଏତ ହୋସେନ କଟକ ଜିଲ୍ଲାର ଜଣେ ଆଉଲ ନମ୍ବର ପୁଲିସ ଦାରୋଗା। ପାର୍ସି ଇଲମରେ ଭାରି ମଜବୁତ। ଓଡ଼ିଆ ନାଲାଏକ ଇଲମ ସେଥିସକାଶେ ଲେଖନ୍ତି ନାହିଁ। ସରକାରୀ କାଗଜରେ ପାର୍ସି ଦସ୍ତଖତ କରନ୍ତି। ଲାଏକତି ହେତୁରୁ 12 ବର୍ଷ ହେଲା ଏକ ଇଲମରେ କେନ୍ଦ୍ରାପଡ଼ା ଥାନାରେ ଅଛନ୍ତି। ଗଲା ବରଷ କେବଳ ସଦର କଚେରୀ ସେରସ୍ତାଦାର ଆଉ ପେସ୍କାରଙ୍କ ପାର୍ବଣ ଫରମାସ ପହଞ୍ଚିବାରେ ବିଳମ୍ବ ହେବାରୁ ଥରେ ବଦଳିରେ ଗୋଳମାଳ ଶୁଣାଯାଇଥିଲା। ମୁନ୍ସି ଚକ୍ରଧର ଦାସ ମଧ୍ୟ ଜଣେ ଓ୍ୱାକଫକାର ପୁଲିସ ଅମଲା। ଏହାଙ୍କ ରିପୋର୍ଟ ପଢ଼ି ମେଜିଷ୍ଟର ସାହେବ ଭାରି ଖୁସି ଥିବାର ଚୌକିଦାରମାନଙ୍କଠାରୁ ସର୍ବଦା ଶୁଣାଯାଏ। ମଙ୍ଗରାଜଙ୍କ କଚେରୀ ମେଲାରେ ପୁଲିସ କଚେରୀ ବସିଅଛି। ଖୋଦ୍ ଦାରୋଗା ଶେଖ୍ ଇନାଏତ ହୋସେନ ଖଣ୍ଡେ ସତରଞ୍ଜିରେ ଦାଢ଼ି ମେଲାଇ ଦେଇ ବସିଛନ୍ତି। ଆଗ ଡାହାଣ ପାଖରେ ମୁନ୍ସି ଚକ୍ରଧର ଦାସ ହେଁସ ଉପରେ ବିଛା ଘୋଡ଼ା ଚାରଜାମାରେ ବସିଛନ୍ତି। ଆଗରେ 20 ହାତ ଦୂରରେ ବରକନ୍ଦାଜ ଗୋଲାମ କାଦର ଏବଂ ନରସିଂହ ଏବଂ 5 ଜଣ ଚୌକିଦାର ଛିଡ଼ା ହୋଇଛନ୍ତି। ରାମଚନ୍ଦ୍ର ମଙ୍ଗଜାର ଗ୍ରେପ୍ତାର ହୋଇ ସେମାନଙ୍କ ନଜରବନ୍ଦୀରେ ମୁଣ୍ଡକୁ ତଳେ ପୋତି ଦେଇ ବସିଛନ୍ତି। ମଙ୍ଗରାଜଙ୍କ ଘର ଚାରିପିଠ ମହାସଭା ବସିଗଲାଣି। ବାହାର ମନୁଷ୍ୟ ଭିତରକୁ ଯିବାକୁ, ଭିତର ମନୁଷ୍ୟ ବାହାରକୁ ଆସିବାକୁ ହୁକୁମ ନାହିଁ। ପ୍ରଥମେ ସ୍ତ୍ରୀ ଲୋକମାନଙ୍କୁ ଏକତରଫା କରିଦିଆଯାଇ ଘର ଖାନତଲାସି ଆରମ୍ଭ ହେଲା। ଘରର ପ୍ରତ୍ୟେକ ସିନ୍ଦୁକ ପେଟର ଆଡ଼ଖୁର ତଲାସ ହେଲା। ଧାନ ଅମାରରେ ଲୁହା ଗଜ ମାରି ତଦାରଖ ହେଲା। ଭାତ ହାଣ୍ଡି ଖୋଜା ହେଲା। 2-4 ଜାଗା ଖୋଳା ହେଲା। 2-4 ଜାଗା ଚାଳ ଓଲରା ଗଲା। କୌଣସି ସନ୍ଦେହୀ ମାଲ ଠିକଣା ହେଲା ନାହିଁ। କେବଳ ମଙ୍ଗରାଜଙ୍କ ପହଡ଼ ଘରୁ 3-4 ହାତ ଲମ୍ବ ରେକେମୋଟ ଗୋଟାଏ ବାଉଁଶ ଠେଙ୍ଗା ବରାମତ ହେଲା। ବାଡ଼ି ପଛ ଓଳି ତଳେ ଗୋଟାଏ ସ୍ତ୍ରୀ ଲୋକର ଲାଶ ଖଣ୍ଡେ ପୁରୁଣା ହେଁସରେ ଘୋଡ଼ା ହୋଇଥିବାର ବରାମତ ହୋଇ ଦାଣ୍ଡ ଦୁଆରକୁ ଅଣାଗଲା। ସେହି ଲାଶ ତନ୍ତୀଆଣି ସାରିଆର ଥିବାର ଗୋବରା ଜେନା ଶନାକ୍ତ କଲା। ଦାରୋଗା ଦାଢ଼ିରେ ହାତ ବୁଲାଇ କହିଲେ, କେଉଁ ରାମଚନ୍ଦ୍ରର ମଙ୍ଗରାଜ? अब क्या मतलब है? रतनपुर डोम लोगों का मामला याद है कि नहीं? मुंशी କହିଲେ, ଏକା ମାଘରେ ଶୀତ ଗଲା ବୋଲି ମଙ୍ଗରାଜେ ମନେ କରିଥିଲେ ପରା। ଆମ୍ଭେମାନେ ଗୋପନରେ ସନ୍ଧାନ କରି ବୁଝିଲୁ, ରତନପୁର ଡୋମମାନଙ୍କୁ ଜେଲ କରାଇ ଦେବା ସକାଶେ ମଙ୍ଗରାଜେ ଦାରୋଗାଙ୍କୁ 1000 ଟଙ୍କା ଲାଞ୍ଚ ଯାଚିଥିଲେ। ମାତ୍ର ଫାଙ୍କି ଦେଇଥିବାରୁ ଦାରୋଗା ସେହି କଥାଟା ମାନେ କରାଇ ଦେଲେ। ମାମଲା ତଦାରଖି ଆରମ୍ଭ ହେଲା। ମୁନ୍ସି ଚକ୍ରଧର ଦାସ ବିଳାସ ବସ୍ତାନି ଫିଟାଇ ସେରସ୍ତା ମେଳିଦେଲେ। ବେକରେ ଦଉଡ଼ି ବନ୍ଧା, ମୁହଁରେ 16 ବିଣ୍ଡା ଦିଆ ଚୀନ ବାସନର ଦୁଆତ ଆଗରେ ଥୁଆ ହେଲା। ପାହାଡ଼ି ଗୋଟାଏ ସରକଲମ ଶିଶୁକାଠ ବେଣ୍ଟିଆ ଛୁରୀରେ କାଟି ଖଣ୍ଡେ ସାନ କାଗଜରେ ପରୀକ୍ଷା କଲେ। ଶ୍ରୀ ଗୁରୁଦେବ ଉଦ୍ଧାର କରିବେ। ଶ୍ରୀ ଜଗନ୍ନାଥ ମହାପ୍ରଭୁଙ୍କର ଚରଣେ ଶରଣ। ଶ୍ରୀ ବଳଦେବଜୀଉଙ୍କ ଚରଣେ ଶରଣ। ଶ୍ରୀ ଲିଙ୍ଗରାଜ ମହାପ୍ରଭୁଙ୍କ ଚରଣେ ଶରଣ। ଶ୍ରୀ ଗ୍ରାମଦେବତୀଙ୍କ ଚରଣେ ଶରଣ ଇତ୍ୟାଦି ଦେବଦେବୀଙ୍କ ନାମ ଲେଖି କଚେରୀ କାମରେ ହାତ ଦେଲେ। ସରକାର କୁମ୍ପୁନି ବାହାଦୁର ମୁଦେଇ ରାମଚନ୍ଦ୍ର ମଙ୍ଗରାଜ, ସାହି ଗୋବିନ୍ଦପୁର, ଜିଲ୍ଲା କଟକ, ମୁଦାଲା, ସାରିଆ ନାମକ ତନ୍ତୀଆଣୀକୁ ବଧ କରି ତାହା ଘରୁ ନେତ ନାମକ ଗାଈ, ଏକରାସ ଏବଂ ଅନ୍ୟାନ୍ୟ ମାଲ ଲୁଟତରାଜ କରି ଆଣିଥିବାର ମକଦ୍ଦମା।
ଗୃହ ତଲାସ ହେଲା। ବରକନ୍ଦା ଚୌକିଦାରମାନେ ଗ୍ରାମ ଯାଇ ବୁଲି ଆସି ଖବର ଦେଲେ, ଗ୍ରାମରେ ପୁରୁଷ ଲୋକ ଜଣେ ନାହିଁ। କବାଟ ଫାଙ୍କରୁ ସ୍ତ୍ରୀ ଲୋକମାନେ ଯେ ଜବାବ ଦେଲେ, ସେଥିରୁ ଜଣାଗଲା 8 ପଣ ଲୋକ ଯାଇଛନ୍ତି କୁଣିଆ ଘରକୁ, 4 ପଣ ଗୋରୁ ଖୋଜି, 2 ପଣ ଜଗନ୍ନାଥ ଦର୍ଶନକୁ, 2 ପଣ ପଡ଼ିଛନ୍ତି ବାଧିକି।